ଆମର୍ ଗାଁନେ 2 ଦିନ ହେଲା ଯେ ବେଶୀ ବର୍ଷା ହଉଛି। ଏ ମେଜି ଥିଲେ କେନ୍ତା କରତ? ମେଜି ଥିଲେ କେନ୍ତା କରତୁ? ଖେଚ ମେ କିରେ ଏଟା। ଗୁଡ଼ାକୁ ଡବାଏଗା। ଯେ ଅଛି। ବର୍ଷା ମାସେ ଥଣ୍ଡା ଲାଗୁଛି ଏଇଟା। ଆମର୍ ଗାଁନେ 2 ଦିନ ନୁ ବେଶୀ ବର୍ଷା ହଉଛେ, ଆଜି ବି ଅପରବଲ ସକାଲ ନୁ ହଉଛେ ନା, କାମ କବାର୍ କରି ଯିବାକେ ଦେବାର୍ ନି, ଖାଲି ଘରେ ଆଛେ ନା ହୋ, ଏବେ ବି ଘରେ ଆଛେ। ବେଶୀ ବର୍ଷା ହଉଛେ, ଆମର୍ ଦୁଆର ତ ପୁରା ପାଏନ୍ ବେଶୀ ଚାଲୁଛେ। ଆଜି ଜୋର୍ ହେବା ହେନ୍ତା ଲାଗୁଛେ, ଜୋର୍ ହେଲା ବେଲେ ଦେଖେ ନେବି ଯେ। ପାଏନ୍ ତ ଛାଡ଼ ତ ସେନେ ଜୋର୍ ବାଡ଼ ବୁଲି ଯିମା, ପାଏନ୍ ଛାଡ଼ଲା ବେଲେ। ନି ଛାଡ଼ଲେ ବି ଏଖାନେ କମୁ ଯିମା। ବେଶୀ ମାରୁଛେ ଏବେ, ଧୁକି ଧୁକି ମାରୁଛେ। ବାରେ ନି ନିଶି ହେବା। ଦେଖୁଛ, ଇ ପାଏନ୍ ଖଣେ କମୁ, ପଛେ ଜୋର୍ ବାଡ଼ ବୁଲି ଯିମା, ପାଏନ୍ ଛାଡ଼ଲା ନା କେନ୍ତା, ଜୋର୍ ଆସୁଛେ କେନ୍ତା, ନି ଆସବାର୍ କେନ୍ତା ଦେଖମା। ଜୋର୍ ତ ହେବା, ମକେ ହେନ୍ତା ଲାଗୁଛେ। ଆମର୍ ଗାଁନେ 2 ଦିନ ହେଲା ଯେ ବେଶୀ ବର୍ଷା ହଉଛେ। ଆଜି ଅପରବଲ ବର୍ଷା ହଉଛେ, ଦେଖୁଛ ତ, ଆମର୍ ଦୁଆର କେନ୍ତା ପାଏନ୍ ଚାଲିଛେ ଯେ। ଆଜି ଜୋର୍ ହେବା ଗ୍ୟାରେଣ୍ଟି, ମକେ ହେନ୍ତା ଲାଗୁଛେ। ଜୋର୍ ହେଲା ବେଲେ ଦେଖାବି ହୋ। ଜୋର୍ ତ ହେବା କଥା ବଲନ, 2 ଦିନ ପାଏନ୍ ମାରଲା ନା, ଜୋର୍ ନି ହେଲେ ତ ଧନ୍ୟ ସେ ଜୋର୍‌କେ। ଦେଖୁଛ, ଆମର୍ ସେ କେନାଲ ବି ଚାଲିଛେ, ବାରଦୁଆର କେନାଲ। ଆଜି ସକାଲ ନୁ ପାଏନ୍ ମାରୁଛେ ନା ଆମର୍ ଗାଁନା। ଫାଇନାଲି ପାଏନ୍ ଖନେ କମଲା ମାରବାଟା, ଲେକିନ୍ ଧୁକୁଛେ ଯେ ବାହାରକେ ଯିବାକେ ଡର୍ ଲାଗୁଛେ, ଶୀତ୍ ଲାଗୁଛେ ହୋ। ଜୋର୍ ବାଡ଼ ବୁଲି ଯିମା, ଜୋର୍ ଆସୁଛେ କେନ୍ତା ବୋଲି କରି ଦେଖି ଯେ ଶୀତ୍ ଲାଗୁଛେ, ଧୁକୁଛେ ଯେ ଯିବାକେ କଦରେନ୍ ଲାଗୁଛେ। ଆର୍ 2 ମିନିଟ୍ ଜଗୁଁ, ପଛେ ଯିମା। ଜୋର୍ ଗର୍ଜୁଛେ ହେନ୍ତା ଲାଗୁଛେ, ଆସୁଥିବା ନା। ପାଏନ୍ ଛାଡ଼ଲେ ମୁଇଁ ଜୋର୍ ଦେଖେ ନେବି ବୋଲୁଥିଲି, ଜୋର୍ ଆସୁଛେ କି ନାଇଁ ବୋଲି ତ। ପାଏନ୍ ନାଇଁ ଛାଡ଼ବାର୍ ନା, ଯେତେ କେ ଏତେ ଆଛେ ନା, ଆର୍ ପାଏନ୍ ମାରଲା। ସେଥିର୍ କାଜେ ମୁଇଁ ଘରେ ଆଛେ, ପାଏନ୍ ଛାଡ଼ଲା ବେଲେ ଦେଖେ ନେବି। ଇ 12-13, ଇ ଜୁଲାଇ 12-13 କେନ୍ କେନ୍ ଗାଁନେ ପାଏନ୍ ମାରଲା, କମେଣ୍ଟ କରବ, ମୁଇଁ ବି ଜାନବି କେନ୍ତା। ଯେନ୍ତା ପାଏନ୍ ମାରୁଛେ ଯେ ଜନ୍ଦ୍ରା, ଲିଆ, ମୁମଫଲି, ଚନା ଲିଆ, ଏନ୍ତାଟା ମାନେ ଖାଇବାକେ ମନ୍ ଲାଗୁଛେ। ଲେକିନ୍ ଏବେ ଭାତ୍ ଖାଇଛେ, ଖାଏସ, ଖାଏଲା ପଛେ ନି ଖାଇ। ଏବେ ମୁଇଁ ହାଡ଼ପମ୍ପ ଘର୍ ବାଟେ ଆଇଲି, ତାକର୍ ଦୁଆର୍ ଦେଖ, ବନ୍ଦ ହେନ୍ତା ହେଇଯାଇଛେ ପାଏନ୍। ବାବୁରେ, ଇ କୁକୁରା ଗୁଟେ ହଉ। କେମିତି ଲାଗୁଛି ବର୍ଷା ବୋଲୁଛି? ହଁ। ପାଏନ୍ ମାରଲା ଯେ କେନ୍ତା ଲାଗୁଛି? ହଁ, ମୁଇଁ କହିବାକେ ଚାହୁଁଛେ, ଆମର୍ ଗାଁରେ ବର୍ଷା ହଉଛେ ବହୁତ। ହଁ। ଏଇଟା ଟିକେ କମଲା ନା ହଉ, ଖୁବ୍ ହଉଥିଲା। ସେଥିକାଜେ ମୁଇଁ ନିଜକୁ ଧନ୍ୟ ମନେ କରୁଅଛି। ହଁ। ଯେ ଆର୍ ଗୋଟେ କଥା, ଆର୍ ଗୋଟେ କଥା। ଯେ ମେଜି ଥିଲେ କେନ୍ତା କରତ? ପ୍ରାଇଭେଟ କଥା ହେ ହୋ। ପର୍ସନାଲ ଟିକେ ନି ପଚରାମ ଆଜ୍ଞା, ସହିନି। କ୍ୟା କରବ, ଦିମାଗ ଟିକେ ଆସି କେନ୍ତା ବାଟେ। ଟିକେ ଆସି। ଏଇ। ଲାଜ ଲାଗଲା ହୋ। ଏଇ। ଆମେ ବି ରାସ୍ତା ନା ଥିଲୁ ଆର୍ ବକ୍ ବକୁଥିଲୁ। ଦେଖୁଛ ତ, ସେ ବିଆ ନି ହେବାର ତାର ଆମକେ ମେଜି କଥା ପଚରାଉଛି। ଜୋର୍ ନି। ଜୋର୍ ମାନେ। ଯା ହଉ। ହଁ ବାବୁ, ମେଜି ଥିଲେ କେନ୍ତା କରତୁ? ଏଇଟା ତ ନିଜେ ଗୋଟେ ମେଜି। ଏ ଯୋଉ ବୁଲିବା ଜୋର ଆସୁଛି ଆଜି। ଜୋର ଆସୁଛି? ଜୋର ଆସୁଥିବା। ଆମର୍ ଗାଁର ମହାନଦୀ ହଉ ଦେଖ। ହେ ଲିଆହାରି ପଡ଼ାକେ ହେ ଗାଇ। ଲିଆହାରି ପଡ଼ାକେ ଯିବାକେ ହେଲେ ଡୁଙ୍ଗା ନିସ୍କାବାର। ନି ହେଲେ ଜି ନି ହେ। ଦେଖୁଛ, ଏଟା ଆମର୍ ପଡ଼ା। ପାଏନ୍ ମାରୁଛେ ନା ହୋ। ଏବେ ଆମେ ଯାଉଛୁଁ ବ୍ରିଜ୍ ବାଟେ, ଜୋର୍ ଆସୁଛେ କେନ୍ତା ବୋଲି ଦେଖି। ସମୁଦ୍ର, ସମୁଦ୍ର। ଲା, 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 ଲା। ମଜା ଲାଗୁଛି। ଆନନ୍ଦର ମଜା। ଦେଖୁଛ, ଖେତ୍ ମନ୍ଥି କେତେ ପାଏନ୍ ଚାଲିଛେ ଯେ, ପୁରା ଧାନ୍‌କେ ବୁଡ଼ାବା ନା ହୋ ପାଏନ୍ ହେଇଛେ ଯେ। ବିଆସି ମାରଲେ ହେତା, ମାତର୍ କେଁ କରବ, ଧାନ୍ ଟିକେ ସାନ୍ ଅଛି। ହେଁ? ଇବି ଆମେ, ହେଁ? ନି ମାରଲା। ମାରଲେ ହେତା ନା ଜି। ଇବି ଆମେ ଯାଉଛୁଁ ଜୋର ବାଟେ, ବ୍ରିଜ ବାଟେ, ଜୋର ଆସୁଛେ କେନ୍ତା ବୋଲି କରି। ଦେଖି। ଯେତେ ଯେ ହେଲେ ହଉ ପଛେ ଆମର ଚାଷ ବାସ କାଜେ ମସ୍ତ ପେନ୍ ଗୋଟେ ମାରିଛେ ଆଜ୍ଞା। ଯେ ହେଲେ ଭଲ ଦିଲ ଖୁସି ହେଇଗଲା। ଏ ଗୋଟେ ମାଛଟା ମିଳି ବୁଲୁଛେ ନ ପାରଲା ସିଗା। ଏ, ମାଛ ଚଗୁଛି ଜିଗା। ଗଦା ହେଇଛ। ହଁ, ଏବେ ନେଇ, ଏବେ ଚେକବା ନା। ଏବେ ଚେକବା, ହଁ। ହେ ବୁଆ, ଗଦା ହେଇଥିବେ। ହେ ବନ୍ଧ ବାଟେ ବେଶୀ ଲୋକ୍ ହେଇଥିବେ। ବଡ଼ ବନ୍ଧ। ଆସୁଛେ କେଁ ଗା? ଏବେ ଆରମ୍ଭ ହେଇଛେ ହୋ। ଏ, ଆର୍ ଅଧା ଘଣ୍ଟା ପରା ଗଲେ ବୁଢ଼ା ବେଶୀ ପେନ୍ ଚାଲବା। ହେଁ? ଏବେ ତ ଆସୁରବା ଗା। ଜୋର ଏବେ ଆସୁଥିବା। ଛତାକେ ଉଲ୍ଟେଇଥିଲା ନା ଏବେ। ଆର୍ ଅଧା ଘଣ୍ଟା ପରେ ବେଶୀ ଚାଲବା ବୁଢ଼ା। ଏବେ ତ ଆରମ୍ଭ ହେଇଛେ ଗା। ହଁ, ଭକ୍ତ ଏ। ଏବେ ଆରମ୍ଭ ହେଇଛେ। କେନ୍ତା? କଙ୍କରା ରେ। କଙ୍କରା ଦେଖ ନୁକି ବଡ଼ଟା। କିನ್ನು? ଦେଖିଲେ କଙ୍କରା, ବଡ଼ଟା କଙ୍କରା ଏ। ହେ, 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 ହେ। କୁନା ଦେ, କୁନା ଦେ, କଲିଆଟା। ହଁ, ଦେଖେନି ହେତ୍କି। ଖେଚ ମେଖି ରେ ଏଟା। ଗୁଡ଼ାକୁ ଡବା ଏଗା। ଗୁଡ଼ାକୁ ଡବା। ପେନ୍ କମ୍ ଚାଲୁଛେ ହୋ ଜୋରେ। ଆର୍ ଅଧା ଘଣ୍ଟା ପରେ ପେନ୍ ବଢ଼ି ପାରେ, ହେନ୍ତା ଲାଗୁଛେ ମୋକେ। ଏବେ ଆମେ ଯାଉଛୁ ଘର୍ ବାଟେ। ନି ବଢ଼ବାର୍। ହେ, ମଜା ଲାଗୁଛେ, ମୁଙ୍ଗଫଲି ଖାଇବାକେ ମନ୍ ଲାଗୁଛେ ବାବୁ। ଭାଜଲା ମୁଙ୍ଗଫଲି। ମୁଙ୍ଗଫଲି ଭାଜୁ। ହୋଇ ରେ ବାବୁ। ନା, ନା, ଖା ନା। ଏନ୍ତି ବେଲେ ମୁଙ୍ଗଫଲି ହେଲେ ଚୋରି ଚୁରା ବି ଯେତି ପାର ଲାଗୁଛେ ମୋକେ। ଫିର୍ କଞ୍ଚା ମୁଙ୍ଗଫଲି ଆର୍ ମସ୍ତ ଲାଗତା। ହଁ, କଞ୍ଚା ମୁଙ୍ଗଫଲି ଚୋରି କରିବି ଖେତି ପାକ୍ ନା ବେଲେ, ହେନ୍ତା ଲାଗୁଛେ। ଚୋରା ଜନ୍ଦ୍ରା। ହଁ, ଚୋର୍ ନି ଭାବ, ମନ୍ ଲାଗୁଛେ ବୋଲେ କହୁଛେ। ଭାବଲେ ସେ କ୍ୟା କରବ ଯେ, ଆମେ ତ ଚୋରି ଖାଇମୁ ନା। ଆମେ ତ ଚୋରି ଖାଇମୁ ନା, ତମେ ଭାବଲେ କ୍ୟା କରବ? ଖାଇବା ଜିନିଷ୍ କେ କ୍ୟା ମନ୍ ହେଟା ତ ମନ୍ ଦୁଃଖ। ହଁ। ଖାଇବାଟା ବୋଲେ ଖାଇମୁ। ହଁ। ଧୁକି ଧୁକି ପେନ୍ ଟିକେ ବେଶୀ ବଢ଼େଇ ଦେଲା, ଆଉ ହେଥିର୍ କାଜେ ଲୁକୁଛୁ। କମଲା ପରେ ଆର୍ ଯିମା ବୁଲି। ଅଛି। ଯେ ଅଛି। ବର୍ଷା ମାସେ ଥଣ୍ଡା ଲାଗୁଛି ଏଇଟା। ଏବେ ଆମେ ଯାଉଛୁଁ ମାଉସୀ ମନ୍ଦିର୍, ମା'ଙ୍କର ମନ୍ଦିର୍ ବାଟେ। ପେନ୍ ମାରଲା ଯେ କେନ୍ତା କରୁଛତ୍ ବୋଲିକରି ଦେଖି ନାଇଁ ଭାଟୁଛନ୍। ଭୋଗ ରାନ୍ଧଲେ ଭୋଗ ଦି ନି ପାରବାର୍ ହୋ, ଯେନ୍ତା ପେନ୍ ମାରୁଛେ ଯେ। ଏବେ ଦେବେ କେଁ ଗା? ପେନ୍ ତ ମାରୁଛେ ନା ନାଇଁ? ଭୋଗ, ଏବେ ଭୋଗ ଦେବେ ପାର ଲାଗ୍ସି ଇଆଡ଼େ। ଏବେ ଭୋଗ ଦେବେ ପାର ଲାଗ୍ସି। ଖୁବ୍ ବେଲ୍ ନୁ ଭୋଗ ରାନ୍ଧଲେ ଦି ନି ପାରୁଥି, ପେନ୍ ତ ମାରୁଛେ ନା। ଲୋକ୍ କେ ଦେବେ କେନ୍ତା କରି? ହଁ, ଠାଡ଼ ଠାଡ଼ ଖେଲେ ବି ପେନ୍ ମାରୁଛେ ନା, ପେନ୍ ନି ମାରଲେ ଶୁନ୍ ଠାଡ଼ ଠାଡ଼ ବି ଖେବୁ। ଛତା ଘୁଚା ନବୁ। ଏବେ ଆମେ ମାଉସୀ ମନ୍ଦିର ବାଟୁ ଘର ବାଟକେ ଯାଉଛୁ। ଆର୍ କେନ୍ ବାଟ ଯିମୁ ଯେ? ବନ୍ ବାଟ ଯିମୁ। ମାତ୍ ଧରି, ମାତ୍ ଧରି। ଓ, ମାତ୍ ଧରୁଛ ଯେ ଦେଖି ଯିମୁ। ଆମକେ କେନ୍ଟା ମିଲବା? ଏ ନାତି, ବୁଝି ମାତ୍ ଗୁଟେ ଆନବୁ ପୁତା। ଆକ୍ଟିଂ ଭଲ୍ ହଉଛେ। ମୋକେ ବଲ୍ ଜାବଡ଼େ ଧରି ଆନଲା, ବନ୍ ବାଟେ ଯିମୁ ବୋଲିକରି, ମାତ୍ ଧରମୁ, ମାତ୍ ଦେଖମୁ ବେଲା ଆରୁ ଏନା ବନ୍ ଲାଗି ଗୁଟେ ଲୋକ୍ ନେଇ ନା। ଜାଲ୍ ରୋପୁ ମନ ଅଛେ, ମାତ୍ ଧରୁ ମନ ନେଇ ନା। ଇଟା କମ୍ ଠକ। ହଁ, ନି ଦେଖଲାର ତ ଜଲ୍ ମେ ଦେଖ। ଚେରେ ତ ମୁଇଁ ସେ ମନକେ ପେତକା ଭିଡ଼େଇଛେ। ହେ ଚେରେକେ ତ ମୁଇଁ ପେତକା ଭିଡ଼େ ଦେଇଛେ। ଓଭର ଡାଇଲଗ ଟିକେ ମାରଲି ହୋ। ଏଟା ଆମର ଗାଁର ଶିବ ମନ୍ଦିର, ଜୟ ମହାକାଲ। ଏବେ ତାର ସିଜନ ଆସବା। ଭୋଲେ ବାବାର ଭକ୍ତ ମାନେ ଏବେ ବୋଲବମ୍ କରବେ। ଏବେ ଆମେ ଯାଉଛୁ ଘର ବାଟକେ। ପାଏନ୍ ତ ମାରୁର ବାନା ହୋ, ନି ଛାଡ଼େ। ଏବେ ଆମେ ଘରକେ ଯାଉଛୁ ନା। ଆଜିର ଭିଡ଼ିଓ କାଜେ ଲାଇକ୍, ସେୟାର, ସବସ୍କ୍ରାଇବ କରିଦିଅ ନା ଭାଟୁ।